Ladakh Through Ages YouTube channel གཟིགས་ས་མཛད་མཁན་ནི་གངས་ལྗོངས་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་གཟའ་ཉི་མ་སྐྱོད་ཡང་ང་ཙ་ཡིག་དལ་སྐྱོད་པ་ངེ་ཞ་རང་སྐུ་མདུན་ལ་ཡིས་ཀྱང་ཏུམ་བུ་ཁུ་རེ་མཇལ་ལེན། དེ་རིང་ངེ་ཞ་རང་ངེ་ཤམ་ཕྱོགས་ལ་དྭགས་ཤམ་ཕྱོགས་ཡུང་ལ་ཡ་དང་དེ་རིང་ཡུལ་ལ་ཟེར་དང་། དེ་ནས་ང་ཏང་ཡུལ་ལ་ལེ་ཕྱོགས་ན་སྐྱོད་ན་ཡུལ་ལ་ལྷེ་བ་ཙང་སྔན་ལ་ཡུལ་ཞིག་ཚུན་ཚེག་མོར་དེ་མེད་ཤིང་ཏོག་ཁ་ཟས་ཕུན་སུམ་ཚོགས་པ་ན་ལྡན་མཁན་ནི་ཡུལ་ཞིག་དེ་ནས་ཕར་ཁེ་ཐང་ཟེར་མཁན་ནི་ཡུལ་བོ་ཀ་ང་ཏང་ལྷེ་བ། དེ་སྟིང་ན་དེ་ནས་དེ་གྲོགས་པོའི་ཟམ་པ་ཆེན་མོ་རྒ་ལེ་སྐྱོད་ན། དེ་ན་ང་ཏང་ཡུང་ལ་ལྷེ་བ། འོ་དེ་ཕར་ཁེ་ཐང་ཁེ་ན་ཕར་ཁེ་ཐང་གོང་མའི་ནང་ང་ཁེ་ན་གཏམ་སྐན་གྲྭ་པའི་ཁོང་མཚན་ལ་ཁེ་ན་བློ་བཟང་བཀྲ་ཤིས། བློ་བཟང་བཀྲ་ཤིས་ཞུ་མཁན་ནི་གྲྭ་པའི་སྐོར་ལ་ཞིག་རྒྱ་ན་ཞུ། ཁོང་མ་ཆུང་ཙ་ན་དེ་ནས་ཕི་ལོ་བ་ཧང་སྤར་ཙེན་བཞུགས་སེ་ཀྱག་མ་ཆུང་ཙེ་ཙ་ན་ད། འོ་དེ་དུས་ལ་ཁེ་ན་དེ་ནས་ང་ཏང་རྟོགས་ལྡན་རིན་པོ་ཆེ་དང་ང་ཏང་སྐུ་གཤེགས་མཁན་མེད་ན་དེ་སང་སྐུ་ཐོག་སྔན་མ། དེ་ནས་ང་ཏང་ལེ་ཕྱོགས་ན་གཡུང་དྲུང་ཐར་པ་གླིང་དགོན་པ་ཕྱོགས་ལ་ཕེབས་ས་ན། དེ་ཀ་ད་སྐུ་ངལ་འཐེན་པ་ཚོགས་ལ་ཕར་ཁེ་ཐང་བཞུགས། གསོལ་ཇ་རེ་ཅི་གཏོང་རེ་ཁོང་ཡུལ་མི་ཀུན་ནི་ཐུལ་པི་ན་ས་མེད། དེ་ཀ་ཨི་ཕྲུ་གུ་པོལ་པོལ་བེ་ནི་ཆང་སྤར་ཙེན་ནི་ཡོད་པ་སང་ན། འོ་དེ་ཙ་ན་དེ་ནས་རྟོགས་ལྡན་རིན་པོ་ཆེ་སྐུ་ཐོག་གོང་མས། ཁོང་ཆ་ག་ཨི་ཟུ་བ་ཕྲུ་གུ་ཟུམ་སེ་བ་ཨི་ཕྲུ་གུ་མ་ཁྱད་ཅན་འདུག་མ་ན་མ་ན། ཁོ་ཁེ་ན་མ་ཤེས་རབ་ཅན་ནང་མ་ཚུལ་ཁྲིམས་ཅན་ནང་མ་བྱང་ཆུབ་སེམས་དཔའི་གྲྭ་པ་ཡོང་། ཁྱེད་རང་གྲྭ་པ་ཅོས་སེ་བླ་མ་ཅོས་སེ་མོ་ལེ་རྟོགས་ལྡན་སྐུ་ཐོག་གོང་མ་ཁེ་ན། འོ་དེ་ལའུ་ཨིན་སྐ་ཆ་ག་ན་ཟུམ་སེ། ལ་རིག་ཁོ་ཨ་ཙུ་ན་ཧང་སྤར་ཙེ་ཡ་ཙོགས་མོ་མཛད་དེ་ནི་འོ་དེ་ཨ་ཟུག་པོ་སུ་ཨ་མཛད་སྐྱ་ངེ་ན་ཀ་སྐྱོད་པ་སང་ན་དེ་ནས་ཀ་ན་ཁོང་ཕ་མ་འོ་ནི་སང་ནང་རྟགས་ཅོས། ནང་རྟགས་ཅོས་པ་དེ་ནས་ཙ་པིག་ཆ་རིག་སྐྱོད་པ་ཅིག་དེ་ནས་ཁོང་ཁེ་ན་ལི་ཀིར་དགོན་པ་གྲྭ་པ་ཅོ་བ་ལམ་འཇུག་སྐྱ། ལྷག་སང་ད་ལུ་ཀིར་དགོན་པའི་གྲྭ་པ་བཞུགས་སེན་ཀྱག་ཁོང་། དོ་ན་མཉམ་པོ་མཉམ་པོ་ཨ་ཅོ་གྲྭ་པ་ཅོས་པ་ནོའང་ཁེ་ན་མ་ན་གྲྭ་པ་ཅོ་ཅ་ལ་ཁེ་ན་འདོད་པ་སྐྱེ། དེ་ནས་ནོའང་ཁེ་ན་གྲྭ་པ་ཅོ་བ་སྐྱོད་པ། ནོའི་མིང་པོ་ལ་བློ་བཟང་ཕུན་ཚོགས་ཞུ་ཀྱག་ཨ་ཅོའི་མིང་པོ་ལ་བློ་བཟང་བཀྲ་ཤིས་ཞུ་ཀྱག་ཨ་ཅོ་ནོ་གཉིས་གྲྭ་པ་མཛད། ལི་ཀིར་དགོན་པའི་གྲྭ་པ་མཛད་དེ། དེ་ནས་བཙུན་ཆུང་མཛད། བཙུན་ཆུང་མཛད་དེ་ལོ་ཁ་ཅིག་སྟིང་ན། ལོ་ད་11 12ཤིག་13 14ཙོགས་ཤིག་ཨིན་ན་བསམ་ཅས་དེ་ཟུག་ཤིག་ན་ཕར་ལ། དེ་ནས་ཁོང་བོད་ལ་སྐྱོད་ཀྱག་དེ་ནས་བོད་ལ་ཁེ་ན་མ་གྲྭ་ས་མང་པོ་བཞུགས་མཁན་ནི་སྤེ་ར་རག་དགའ་ལྡན་ལའང་བཞུགས་མཁན་ནི་སྤེ་ར་རག་དེ་ནས་སེ་རའང་བཞུགས་མཁན་ནི་སྤེ་ར་རག་དེ་ནས་ང་ཏང་ཁེ་ན་དག་ས་ང་ཏང་པཎ་ཆེན་རིན་པོ་ཆེ་གདན་ས་བཀྲ་ཤིས་ལྷུན་པོའང་བཞུགས་མཁན་ནི་སྤེ་ར་རག་ཏོ་ཙོགས་ལ་གྲྭ་ས་མ་མང་པོའི་ནང་བཞུགས་སེ་དེ་ནས་ཡོན་ཏན་ང་ཏང་ག་ཟུ་བ་གྲྭ་པའི་ཀ་ཡོན་ཏན་ཡོང་དགོས་ཤན་ང་ཏང་ཆོ་ག་ཕྱག་ལེན་ཡ་རྩེ་གྲ་མ་གྲ་མགུར་གདངས་ཟེར་མཁན་ཙོགས་དེ་ནས་དེ་ཚང་མའི་ཆོ་ག་ཕྱག་ལེན་ནང་དེ་ཚང་མའི་ཕྱག་ལེན་ཉམས་ལེན་མཐར་འཁྱོལ་ཁོ་རང་མཛད་དེ་མ་ཚད། དེ་ནས་མ་མང་པོ་ང་ཏང་དག་ས་ད་ནང་པ་སངས་རྒྱས་པའི་གཞུང་དཔེ་ཆ་མ་མང་པོའང་དོ་སྣང་མ་རྒྱལ་ལ་མཛད་དེ། དེ་ནས་དགེ་ཚུལ་སྒྲུབ་པ་མཛད། དེ་སྟིང་ན་དགེ་སློང་སྒྲུབ་པ་མཛད། དེ་ནས་དགེ་སློང་སྒྲུབ་ཚེ་སྟིང་ན་དེ་ནས་ལ་དྭགས་ལ་ལོག་སེ་ཕེབས། ལ་དྭགས་ལ་ལོག་སེ་ཕེབས་ཚེ་ལི་ཀིར་དགོན་པ་ཕེབས། ལི་ཀིར་དགོན་པ་དེ་ནས་ཅང་ཁོང་ཨ་ཟུག་སྤེ་ཤལ་ཡང་ཁོང་ཨ་ཟུག་ཞིག་མ་ན་མེད་ད། དེ་ནས་ཁོང་དེ་ན་དགོན་པའི་གྲྭ་པའི་ཚུལ་ལ་བཞུགས་ཀྱག་དགོན་པའི་ཁྲལ་ཚང་མའང་མཛད་ཀྱག་དེ་ནས་སྦྱིན་བདག་གི་ཚོགས་རྫོགས་ཤ་ནང་སྦྱིན་བདག་གི་སེམས་པ་རྫོགས་ཤ་ནང་སྦྱིན་བདག་གི་ཞབས་ཏོག་ག་ཁེ་ནང་ཀ་སྐུ་རིམ་མཛད་ཅས་ད། དེ་ཚང་མ་དགོན་པའི་ཚིར་ཁ་ནང་བཞིན་མཛད་རེ་ནི། ཡུལ་མ་མང་པོའི་ཀ་ཁག་རེ་ཡ་བླ་མ་ཁག་རེ་ཡ་དཀོན་གཉེར་ལ་མཛད་དེ་བཞུགས་པ། ད་དོན་དག་པོ་ཁོང་ཁེ་ནང་མ་མཁན་པོ་བཞུགས་སེད་ཀྱག་མ་དགེ་བཤེས་ཤིག་ང་ཅན་ཅིག་བཞུགས་སེད་ཀྱག་མ་སྒྲུབ་པ་ཉམས་ལེན་མཛད་མཁན་ཅིག་བཞུགས་སེད་ཀྱག་མ་ལོ་གསུམ་ཕྱོགས་གསུམ་མ་ན་མང་པོ་སལ་ཀྱག་དེ་ཟུག་གི་མ་ན་ཁོང་ན་མཉམ་པོ་ཅང་ཨ་ཟུག་མི་འདུག་ཨིན་ནའང་རང་བཞིན་ནི་ཁེ་ནང་ཁོང་གི་ཐུགས་སི་གཤིས་ཀ་ནང་ ང་ཏང་མི་ན་ཡོད་ཁན་ནི་སྤྱོད་པ་ཁེ་ནང་མ་ཁོ་རང་དེ་ནས་ཨ་སི་ལི་བསྟན་པའི་ཁེ་ནང་ག་ཟུག་དགེ་སློང་སྒྲུབ་ཁན་དགེ་སློང་ཅིག་ན་ཡོང་དགོས་ཤན། འོ་དེ་ན་ནང་ནང་བཞིན་ཅིག་ཁེ་ནང་ཁོང་བཞུགས་ཁན་ནི་མཇལ་ཏ་འདུག་ཨ་ལེ། མ་བྱང་ཆུབ་སེམས་དཔའ་མ་སེམས་མ་བྱང་ཆུབ་སེམས་དཔའ། དེ་ནས་ནོར་ལོངས་སྤྱོད་ནང་དེ་ཟུག་ག་མ་ན་ཁོ་རང་ཆགས་སྡང་མ་ན་མེད་ཁན། མ་ན་ཁོ་རང་ཙས་ཁོ་རང་མ་ན་ཆགས་སྡང་མེད་ཁན། དེ་ནས་ག་རུ་ཕེབས་དང་དེ་ནས་ཉམ་ཆུང་འུ་ཐུག་དེ་ཚང་མ་ཁེ་ནང་རོགས་རམ་ད་མཛད་ཁན་ཁོང་རང་ཉན་ཁན། དེ་ནས་ཆོས་གསུང་བ་མཛད་ཅས། དེ་ནས་ཧ་གོ་ས་ལ་མཛད་ཅས། ཞལ་ལྟ་མ་བདེ་མོ། མ་བྱམས་པ་དང་སྙིང་རྗེ་ནང་མཉམ་པོ་ཅི་མཛད་ནང་མཛད་ཅས། མ་ལ་བཀུར་སྟི་ཅན་ནང་ང་ཏང་ཧམ་པ་ཞུ་ཆ་མེད་ན་མ་ན། འདི་ཚོ་ཡི་གྲྭ་པའི་མ་ང་ཅན་གྱི་བཞུགས་སེ་ཀྱག། སྐྱོད་པ་ད་ཁོང་ནང་ང་ཁོང་རྣམ་ཐར་ཁེ་ནང་ཆ་ཚང་ཞིག་ཚང་རིག་ཅིག་མ་ན་མ་ཐོབ་དྲང་མོ་མ་ཞུས་པིན། ཡིན་ནང་ཁོང་སྐོར་ལ་ཁེ་ནང་སྤེ་ར་སྣ་ཁ་ཅིག་ཁེ་ནང་ང་མ་མི་མང་པོ་ན་ཚོར། དེ་འོ་ལ་ང་ཏང་ཞུན་དག་ཅོས་སེ་ཉན་ན་ང་ཏང་བརྟག་དཔྱད་ཅོ་ན་དེ་ནས་བདེན་པའི་འོ་ད་འོ་དེ་བླ་མ་ངོ་ཁེ་ནང་བྱང་ཆུབ་ཀྱི་སེམས་ཡོད་ཁན་བྱང་ཆུབ་སེམས་དཔའ་ཁོ་རང་དངོས་པོ་བཞུགས་སེ་ཡོད་པིན་མོལ་ལེ། ཁོ་རང་ལི་ཀིར་དགོན་པའི་གྲྭ་པ་དང་དེ་རིང་བཞུགས་ཁན་ནང་གྲྭ་པ་རྒད་པོ་མང་པོ་ནང་ང་མཇལ་ལེ་ཁོང་གི་སྐོར་ལ་སྤེ་ར་སོང་། ཡ་ཁོང་གི་དགེ་ཕྲུག་རེ་ནང་མཉམ་པོའང་སྤེ་ར་སོང་། ཡ་ཁོང་ཁེ་ནང་དགོན་པའི་ནང་བཞུགས་སེ་ནི་ཡང་མཉམ་པོ་ཡང་བཞུགས་ཁན་ནི་གྲབས་ཤར་མང་པོ་ནང་སྤེ་ར་སོང་། སུ་ནང་སུ་བ་དྲི་ནང་མེ་མེ་ཕར་ཁེ་དང་པ་ཞུ་ཁན་པོ་ཁེ་ནང་མ་སྐད་གྲགས་ནང་དེ་ནི་སྐད་གྲགས་ཅི་ཕི་ཡ་སྐད་གྲགས་ཞུ་ན་དེ་ནི་ཁོང་གི་ཁེ་ནང་ལྟ་བ་ནང་སྤྱོད་པ་ནང་མ་ནི་མི་གཤིས་ཀ་བཟང་པོ་ནང་ཐུགས་སེམས་བཟང་པོ་བྱང་ཆུབ་ཀྱི་སེམས། ཨེ་ནི་བདེན་པའི་ཁེ་ནང་ང་ཏང་འདུལ་ཁྲིམས་ཟེར་ན་འདུལ་བའི་ཁྲིམས་ཟེར་ན་ཁེ་ནང་དགེ་སློང་གི་ཚུལ་ག་ཟུག་ཤིག་ཡོང་ཅན། དེ་ནང་བཞིན་ཅིག་མ་ན་མཛད་ཁན་ནི་ཁེ་ནང་གྲྭ་པ་ཡོད་ཁན་ནི་དེ་ནི་ང་ཏང་བདེན་པའི་མ་མང་པོ་ན་ཁེ་ནང་ང་ཞལ་ལྟ་ཚོར། ད་དེ་ན་ང་ཏང་དཔེར་ན་སྤེ་ར་ཅིག་ཅིག་ཁོང་བྱང་ཆུབ་ཀྱི་སེམས་ཡོད་ཁན་པོ་ག་ཟུག་ང་ཏང་ངོ་ན་ནོག་ཟེར་ན། དག་ས་ང་ཏང་ཁོང་ང་ཏི་དེ་ས་སྤོ་ལ་ཁེ་ནང་ས་སྤོ་ལ་བྱམས་པ། དེ་ནས་ཁོང་སྐོམ་ངེ་ལ་བཞུགས་ཀྱང་ངེ་ན་ལེ། ས་སྤོ་ལེ་སྐོམ་ངེ་ལ་དེ་ས་སྤོ་ལེ་བྱམས་པ་སྐོམ་ངེ་ལ་བཞུགས་པའི་དུས་ལ། དེ་ནས་ཁོང་ང་ཁེ་ནང་དག་ས་ང་ཏང་ཨལ་ཅི་བློན་པོའི་ཨ་མ་ལེ་དཔལ་སྒྲོན་ཞུ་ཁན་ནི། ཤེ་མ་དཔལ་སྒྲོན་ཞུ་ཁན་པོ་ཤེ་མ་དཔལ་སྒྲོན་པོ་ང་ཏང་ལེ་ཡ་ཀ་རོན་ལ་ཁེ་ནང་སྐུ་པ་བཞུགས་སེ་ཁེས་ཁན། སྐྱོད་པ་འོ་དེ་ཤེ་མ་དཔལ་སྒྲོན་ཟེར་ཁན་པོ་ཨལ་ཅི་བློན་པོའི་ཁོང་མེ་མེ་ནང་སྤྱན་རྒྱང་ཡོད། དེ་ནས་མེ་མེ་ཁེ་ནང་མ་ན་ཨལ་ཅི་བློན་པོ་ཚང་མ་དེ་ཚང་མ་སྦྱིན་བདག་སྐྱོད་པ་སང་ན་ཀ་སྐུ་རིམ་མཛད་ཅ་ཆོ་བ་ཆོག་ལེན་ནང་ད་སོར་ཀ་ས་ཆ་ནང་དེ་ཚང་མའི་ཀ་ཕེབས་པ་སང་ན་སྤྱན་རྒྱང་ཡོད་པ། དེ་ནས་ཁོང་གྲྭ་པ་མ་སྙིང་སྡུག་ནང་དེ་ནས་མ་རྒྱལ་ལ་བཞུགས་པ་སང་ན་འོ་དེ་ཤེ་མ་དཔལ་སྒྲོན་ནང་དགེ་སློང་ཅིག་བཞུགས་སེ་ཀྱག་པ་དེ་ཙ་ན། མ་དད་པ་ཁོང་གི་ཁེ་ནང་ཁོང་ང་སྐྱེས་ཁྱོང་བ་མཛད་ཀྱག་ལོ་ལེ་ན་ཡིན་ན་ལེ། སྐྱེས་པོ་ཅིག་ཁྱོང་བ་མཛད་ཀྱག་ཟེར་ན་ལ་སྤྲིན་ཟེར་འདུག་པ་ད་ང་ཏང་དེ་ཙ་ལ་དྭགས་པ་ལེན། དེ་ཤག་སི་ཨ་ཟུག་ཞིག་གཞུང་ང་ཤེལ་བཏང་ཁན་ཅིག་དང་པོ་སྤེ་འོད་འདུག་སེ་ནང་ཕ་རེ་ནང་བོར་ན་ང་ཏང་འོད་པོ་མ་ཤི་ཡ་འདུག་ཁན་ཅིག་སྔན་མ་ཡོང་འདུག་པ་ལ་སྤྲིན་ལ་སྤྲིན་ཟེར་འདུག་པ་ཧ་ལ། ལེན་ཊྲིན་ཟེར་ཁན་ཅིག་བྲིས་སེ་འདི་འདུག་ད་ང་ཏང་དག་ས་ཨང་རེ་ཟི་ནང་ལྟ་ན་ང་ཏང་ལ་དྭགས་པ་ལ་སྤྲིན་ཟེར་ཤན་པ་འོ་དེ་ལ་སྤྲིན་གྱི་ཅིག་ཅིག་ཁོང་ཁེ་ནང་སྐྱེས་ལ་རྣམས་སུ་སྐྱོད་ཀ་ཤེ་མ་དཔལ་སྒྲོན་ནི་ལེ་ན་སྐྱོད་དེ་ཤི་ཁ་དོ་ན་མཉམ་པོ་མར་སེར་པོ་བ་ཏི་གང་དེ་ནས་ཁོང་ང་ཕྱག་འབུལ་ཟེར་ནང་ད་སྐྱེས་ཞུ་ནང་ཤེ་མ་དཔལ་སྒྲོན་ལེ་ན་ཀ་ལོ་ནི་ཀ་ན་རང་རང་ཁང་པ་ཨལ་ཅི་ཡ་ཕེབས་ས་ན། དེ་ནས་མེ་མེ་ཡ་ད་དུ་ཁོང་ང་ཕུལ་ཡིན་བསམ་སེ་འོ་དེ་ལ་སྤྲིན་པོ་ནང་མར་སེར་པོ་བ་ཏི་གང་རྣམས་སུ་སྐྱོད་དེ་ས་སྤོ་ལ་བིང་ང་མཛད་དེ། ད་དེ་ཙ་ན་ཞབས་དྲུང་ལ་སྐྱོད་དེ་འགྲོ་པ་དག་ས་ག་ལི་ཡོད་པིན་ན་མེད་ཁན་ནི་སྤེ་ར་ནོག་ད་མ་ན་ང་བསམ་ན། སྐྱོད་པ་ས་སྤོ་ལེ་བྱམས་པའི་ཀ་མེ་མེ་སྐོམ་ངེ་ལ་བཞུགས་སེ་པ་སང་ན་དེ་ཀ་ཕུལ་ལེ་སྐྱོད་ཀྱག་སྐྱོད་པ་མེ་མེ་མ་ཧྲན་ཏེ་ཐུགས་ཐད་ཀྱག་ད་དེ་ཙ་ན་ལ་སྤྲིན་བ་སྤྲིན་ཟེར་ཁན་པོ་མ་ཚང་མའི་ལ་ག་རུང་ས་མ་ན་མེད་ཀྱག་པ་ད་ཀ་ལོན་ཀུན་ཁོང་ཚ་པིག་སྐུ་དྲག་སྐྱོད་རྒྱུ་ནོར་དཔལ་འབྱོར་རི་ཐོག་ན་རྒྱལ་ལ་སྐྱོད་པ་ཅིག་འོ་ཙོག་དེ་ཙོག་ལེ་ད་མ་ན་རྣམས་སུ་སྐྱོད་ཀྱག་པ། སྐྱོད་པ་ཐ་རེ་ཡ་གྲྭ་ཤག་ག་བོར་ར་ཛས་མར་བང་གྲྭ་ཤག་ག་བོར་རེ་ནང་གྲྭ་ཤག་པ་ཡ་ཀུ་ལིག་ཅིག་ཡན་ནི་བཅུག་ས་མ་བཅུག་ས་ཡན་ནི་བ་སེ་ནང་དེ་འོ་ཞིག་ཡ་སོར་ཀེག་དེ་འདུག་ས་ལེ་སྐྱོད་སྐྱོད་ལ་ལུས་འདུག་སྐྱག་ངེ་རང་ལེ་ག་རེ་དགོན་པ་སྐྱོད་པིན་ན་ཨ་ཅི་ངོ་ལ་བིང་སྐྱོད་པིན་ན་མཚན་ལ་ལོག་སེ་མ་སྐྱོད་པ་སང་ན་སྔ་ཏོག་ག་སྐྱོད་ཙ་ན་སྒོ་ལ་ཀུ་ལིག་པོ་ལྕགས་སེ་མེད་ཀྱག་ངེ་རང་ལེ་གྲྭ་ཤག་གི་ནང་འོ་ལ་ཕེབས་ཙ་ན། ད་མ་ན་ལ་ཊིན་པོ་ལྟས་པ་ལ་ཊིན་པོའང་ཁྱེར་མེད་ཀྱག། མར་པོ་ལ་གཟིགས་པ་མར་པོ་དེ་བ་ཏི་གང་པོའང་ཁྱེར་མེད་ཀྱག། མེད་པ་སང་རྐུས་སེ་ཁྱེར་ཀྱག། དེ་ན་མཚན་ལ་རྐུན་མ་ཕོག་ཀྱག་མེ་མེ་ཡ་ནི། ཕོག་པ་སང་ན་རྒྱ་འཁོར་པོ་ལ་མེ་མེ་ཕི་ལོག་པོ་ཡ་བིང་སེ་སུ་ཨིན་པིན་ནེ་བསམ་སེ་ཀུ་ལིག་ན་ཡ་ས་གཟིགས་སིན་བཞུགས་པ་དེ་ཀ་མི་རེ་སླེབས་ཀྱག་ཡིན་ན་ལེ། པ་ཅི་ཅི་སྐྱོད་རྒྱན་ལེ་ཕྱག་འཚལ་ག་སྐྱོད་པིན་དང་བཞུགས་སྟེགས་མི་འདུག་ཟེར་པ། ང་འོ་དེ་དགོན་པ་ཅིག་སླེབས་པ། དེ་ཀ་སོང་སེ་ཡོང་སོང་ན་མོལ་པ་སང་ན་ཨེ་ནི་ཅི་སྐྱོད་ག་རེ་ཅི་རྣམས་ཏེ་ཅི་ཟ་རེ་ཟེར་པ་ཅི་བེ་ད་གྲྭ་ཤག་པོ་ལ་དང་རྐུན་མེག་ཡོང་སོག། རྐུན་མེག་ཕོག་སོག། ངེ་ནི་གྲྭ་ཤག་པོ་ཀུ་ལིག་པོ་ཇག་སེ་མ་ན་འདི་ན་ནང་འོ་ལ་བཞུགས་སེ་སོང་སོག་པ་ནི་ད་ལ་པེ་བོལ་དེ་མ་ན། ད་རྐུ་མ་རྐུ་སོག་ག་རེ་མ་ན་སུན་ཧ་ལེ་མ་ན་ནམ་མེ་ཕོག་ཆ་ཞིག་མ་ན་ངེ་ར་ལེ་ག་ཟུག་ར་ག་རེ་པ་ད་མི་གཅིག་དུས་གཉིས་དུས་པ་ཀུ་ཅོ་ཙོགས་བིང་ཀྱག་ངེ་ར་ལེ་ག། མེ་མེ་ད་ད་སི་ནི་བྱང་ཆུབ་སེམས་དཔའ་བཞུགས་སེ་ཀྱག་པ། ད་ད་མ་ཟེར་ཅིག་ད་མ་ཟེར་ཅིག་མ་ན་མ་ཟེར་ཅིག་མ་ན། མ་ན་ད་ཁོ་རང་སུ་ཨིན་ན་ཨིན་མ་ན་ད་ཁྱེར་ཅུག་མ་ན་སུ་ཨིན་ན་ཨིན། ཀྱོག་པ་ད་རུང་ང་དེ་ཤེ་མ་པ་འགྲོ་ནི་བཀའ་དྲིན་ལ་དེ་ལ་ཊིན་པོ་ནང་བ་ཏི་གང་ཡི་མར་པོ་ཡོད་དེ། དེ་ཁུ་རེ་ཁྱེར་ཟ་རེ་ཁོ་སྡིག་པ་རེད། དེ་མིན་ན་དེ་བླ་མ་ལ་མ་ན་ཅང་ཁོ་རང་མི་འདུག་ཟེར་རེ་ཅི་ཀ་ཁྲེལ་ཅང་ད་དེ་ང་ཁྲེལ་ཆ་སྤི་ཀ་ན་བུད་པ་ཀྱོག་པ་ཤེ་མ་པ་འགྲོ་ནི་བཀའ་དྲིན་ལ་མ་འདུག་ལོ། མ་ན་ཁོ་རང་དེ་ལུགས་སིམ་པལ་བཞུགས་སེ་ཀྱག་པ་གྲྭ་པ་མ་ན་ཨ་སི་ལ་མ་ན་ཁོ་རང་ཅང་ཁོ་རང་ནོར་ལ་ཆགས་སྡང་ནང་དེ་ཟུག་མེད་མཁན་མ་ན་ཁོ་རང་དེ་ན་ཨ་སི་རི་རྣལ་འབྱོར་པ་ཡུལ་ཅ་མ་ན་ང་ད་དེ་ཟུག་གྲྭ་པའི་བཞུགས་སེ་ཀྱག་ངེ་ན། དོ་ད་མེན་མེན་རྒྱན་ལེ་ཁོ་ད་ང་ད་ཟུ་མིན་ལེ་དོ་ཅོན་ལེ་ཨ་ཅོན་ལེ་ཟེར་པ་ད་ཡོག་པ་ན་ཀུ་ཅོ་དང་ད་མ་ཟེར་དེ་ཟུག་མ་ཟེར། ད་ཀུ་ཅོ་མ་དང་དེ་ཟུག་མ་ཟེར་ཧེ་སྡིག་པ་རེད། དེ་ལ་ཊིན་པོ་ནང་མར་པོ་རྐུ་མཁན་ཅོས་སེ་ཁོ་རང་ས་བི་ལིག་བུན་ཙོགས་ལ་གར་སོང་སེ་ལྦུག་ལྦུག་ལྦུག་པའི་སེམས་པོ། པ་ཏ་ཆོག་བ་ཟུམ་པ་ཡོང་བ་ངའི་རྐུན་མ་བིའུ་བ་བསམ་སེ་ཅི་ཀ་འཇིགས་སེ་སྡིག་པ་རེད་དེ་ལ། ཅི་རྐུ་བ་ནོག་མིས། ཨ་ཀ་སོང་སེ། ཨུ་བ་ཐུག་སེ། ཟ་རྒྱུ་མེད་པ། འཐུང་རྒྱུ་མེད་པ། ཁོ་ཁྲ་ཕྲུ་གུ་ཧྲལ་ལ་མ་ཡིན་ན། ཨུ་བ་ཐུག་ཀུན་ཅིན་ཐུག་ཀ་ཅིན་མེ་རྐུ་བ་མེན་ནོག། ད་ཅུབ་ཅུབ་ད་ཀུ་ཅོ་མ་བཏང་ཧེ་ཏིས་ཁོ་ལ་མ་འདི་སྤེ་ར་མ་ན་བིང་མ་ཅུག་ཧེ་པ་ན་སྡིག་པ་རེ་སྙིང་རྗེ་མོལ་འདུག་ལོ་ངེ་ན་ལེ། ཏིས་པ་ཚང་ན་འོ་ད་ཙོགས་སི་མ་ཐུགས་སེམས་བཟང་པའི་གྲྭ་པའི་བཞུགས་སེ་ཀྱག་མ་བྱང་ཆུབ་སེམས་དཔའ་བདེན་པ་མི་འདྲ། ཡ་དེ་ན་ཙོགས་ལ་ཁྱེད་ནང་ཡང་མེ་མེ་ས་པི་ཡ་ཡང་ད་ཨ་ཟུག་ག་སྐོམ་ཉེ་ལ་བཞུགས་བླ་མེ་ག་བཞུགས་པ་སྐོམ་ཉེ་ལ་བཞུགས་པིན་ས་པི་ཟེར་ས། འོ་དེ་ས་པི་ཡ་ཡང་ད་ཞིང་འདི་ཟུག་ཡོད་པ་དགོན་པའི་དེ་སྟོན་ལ་ཁུ་ཡུ་སྐུ་ལེ་སྟོན་ཐོག་ནང་ངོ་ལ་སླེབས་སེ་བང་ཡི་གང་ཡི་ན་ཞིག་ཡོད་ཀྱག་ལོ་ངེ་ན་འོ་དེ་ས་པི་དགོན་པའི་ད་དོ་ལ་ཁྱེད་ནང་ང་ཏང་འདི་ན་སྐོམ་ཉེ་ཐིག་ཅིག་སྐྱོད། ཡང་སྐོམ་ཉེ་སྤོ་ཙ་ན་དོ་ཙམ་ཅིག་དགོན་པའི་དེ་ཆོར་ཇག་ཡོད་ན་སྤོ་ཡོད། དེ་བ་སང་འདྲིས་སེ་ཡོད་ན་ཡེ་ནི་ང་ཏང་དོ་སྐང་གོ་ཤ། དེ་བ་སང་མང་ང་ལྷག་ན་ང་ཏང་ཐོབ་ཆ་ད་དེ་ཚོ་ཚིར་སྐད་ཡོད་ཀྱག་པ་རྩི་རུག་སར་གོ་ཟེར་ཀྱག་དོ། སྐོམ་ཉེ་ངུན་སྤོ་ཙ་ན། ད་འོ་དེ་བང་ང་བང་ཅིག་ཅིག་མིན་ན་ཡོད་མེད་དེ་ན་ན་ཡོད་པ་ས་ན་དེ་ན་སྤོ་ཁྱེད་ན་ཡག་ཤིག་དེ་ན་ཁོ་རི། བལ་ཏི་རེ་ཙོག་ལེ་དེ་ཟུག་ལེ་ཡོང་སེ་ནང་། མ་ན། སིང་སྡུ་སེ་ཚན་སེ་རེ་མ་ན་འབྲུ་སེ། ཁྱེད་རེ་བང་སྟོང་མ་ཅོ་སེ་ཡོད་ཀྱག་ངེ་ན་ལེ་ས་པི་ཡ། ཡང་མེ་མེ་ཐོ་ར་ཟུག་པ་དེ་ངོ་ཞིག་ཤར་གོལ་ཅིག་དེ་ཁོར་ཅིག་ན་ག་རེ་ཡང་གར་སྐུ་རིམ་ཤེས་སྐོ་དེ་བཞུགས་ས་ལེ། ཕེབས་ས་ན། འདུ་ཁང་སླེབས་ས་ན་འདུ་ཁང་ཡོད་ཀྱག་ལོ་ས་པི། འདུ་ཁང་ཡོད་ས་ན་མ་ན་འདུ་ཁང་ཡོད་སྒོའང་ཕེ་སེ་ཡོད་དེ་ས་ལྕགས་སེ་ཡོད། ས་པ་བང་ཡང་ཁ་ཕེ་སེ་ཡོད་བང་ཡང་ན་གཟིགས་པ་སང་ན་མ་ན། ན་སྤོ་མ་ན་མཚམས་ཟེར་རེ་སྐྱ་སྐ་ནོག་ངེ་ན་ལེ་མ་ན། མ་ན་ཟིང་མེད་མཁན་ཅོ་སེ་མེད་པ་ད་དེ་ཙ་ན་ཁྱེད་ན་ན་སྤོ་ཁྱེད་ན་པེ་ནེ་ཟེར་ན་ཅི་ཟེར་ན་ན་ཟེར་ནོག་པ་ངེ་ན་ན་སྤོ་ཁྱེད་ན་མ་ཁག་ཅན་ཡིན་ཀྱག་མ་ན་མ་ན། ད་ཟ་རྒྱུ་འཐུང་རྒྱུ་ཏག་ཏག་ཙོགས་ཡོད་མེད་ཙོགས་པ་ན་སྤོ་ཁྱེད་ན་མ་ན་ཡོད་དོ་མེད་དོ་ཡིན་ཀྱག་མ་ན། དེ་ཙ་ན་ཕྱུག་པོ་ཟེར་ན་ན་སི་ཕྱུག་པོ་ནོག་བང་ཁ། ཁོང་བ་ཁྱེད་ན་བང་ང་ཙམ་འདུག་རྒྱ་བང་ཕ་ལན་ཡོད་ཀྱག་ཟུག་ཡོད་ཀྱག་ཁོང་བ་ཁྱེད་ན། རྒྱ་བང་འདི་བརྩེགས་འདུག་ཨ་ཟུག་འདུག་ཟེར་མཁན་ཡ་བུ་ལོན་ཟུམ་ནང་ཁྱེད་ན་པེ་ནེ་ཤི་ཆ་དེ་ཟུག་མ་ན་མེད་མཁན། ན་སི་བུ་ལོན་ཟུམ་ཆ་མེད་ནེ། འོ་དེ་དུས་ཙ་ན་ཡིན་ཀྱག། ཡིན་པ་ས་ད་རྒྱ་ཁོར་པོ་ལ་སུས་ཁྱེར་ས་འདི་ན་ན་སྤོ་ཁྱེར་སོག་ཐུགས་ལ་དགོངས་སེ་ནང་། ཕི་ལོག་ས་གཟིགས་པ་སང་ན་ཕི་ལོག་པོ་ལ་མ་ན་ཧེ་པང་ཟོར་ལྟོ་ཨ་མ་ན་ཙེ་པོ་སུམ་ཅིག་སྤུངས་སེ་འདུག་ལོ་ངེ་རང་ལེ། གལ་ཏེ་མེ་མེ་མཚན་ལ་སྐྱོད་དེ་དེ་ཀ་ཛུ་དུས་ཀ་སོང་པིན་ན་པད་རྡོ་བཏང་སེ་ས་ཆ་ཡིན་ཀྱག་མ་ན། ཨ་ན་མེ་མེ་སླེབས་ན་ཡ་དུ་ལ་ཁྱེད་ན་དེ་འོ་དེ་ན་སྤོ་སྐུ་ཆ་ལ་དགག་བྱ་བཏང་མཁན་བཟུང་མཁན་ཡོང་ན་རྡོ་བཏང་ཆ་ལ་ངེ་ན། ཙེ་པོ་གཉིས་གསུམ་ཅིག་མ་ན་པད་ཧ་པང་ནང་རྡོ་ནང་སྤུངས་སེ་འདུག་ལོ་རེ་ཕྱོགས་གསུམ་བཞི་ག། འོ་དེ་ངོ་ནི་ཀ་རྡོ་སྤུངས་སེ་ངོ་ནི་ཀ་ཨེ་ནི་ སྲུང་མཁན་བོ་རེ་སན་ཏི་རི་བོ་རེ་ནང་མི་ཁ་ཅིག་སྐྱ་མཁན་ནོག་མ་ལབ་དི། དེ་སྐུ་ཆ་སེ་ལས་པོ་ཁོ་རི་ན་མི་མང་པོ་ཁེ་ནང་དེ་ན་འདྲེ་སེ་ཡོད་ཀ་ནི་ཨ་ཟུག་འདུག་མོལ་ཆ་ཟིན་ཡོད་པ་ཙ་འོ་དེ་བང་ཡང་དེ་ཀ་ད་མི་ཚང་མ་ཐོ་ར་ཟུག་པ་འདུག་སེ་ཡོངས་པ་ལ་ཅི་སྐྱོད་ཟེར་པ། དེ་ནི་འོ་ཟུག་འོ་ཟུག་བང་ཡི་གང་ཡི་ད་ན་ཞིག་ཡོད་པིན་ཡ་རྩི་རུ་གི་ནས་པོ་ཡ་སིག་འདུག་སེ་ཁྱེར་སོ་ཁོང་ཀ་ནི་མ་ན་སུས་ཁྱེར་སྡིག་པ་རིག་མོལ་འདུག་ལོ་ད་རུང་སྡིག་པ་རིག་མོལ་ལེ་མ་ན་ཁོ་ང་ཏང་བིའུ་ལེ་མ་ན། པད་ཁོ་རང་མ་ན་ང་ཏང་ཙི་རིན་མ་ན་ཡུལ། མ་ན་མི་སྟོ་མ་ན་རེས་པ་མེ་མེ་མ་བྱང་ཆུབ་སེམས་དཔའ་ཡང་དེ་ཟུག་ཡོད་པ་ད་ས་པི་ཡ་ཁེ་ན་ང་ཏང་མུ་སུལ་མན་ནང་ཡོད་ཀྱག་ང་ཏང་མང་པོ་བུ་དིས་ནང་ཡོད་ཀྱག་མ་ན་བོད་མུས་ལིམ་ཚང་མ་ཡོང་སེ་དུ་མ་མ་ན་བླ་མ་ཡ་ར་མ་ན་མི་ཡོས་པ་སོང་མ་ན་དུ་ད་མ་ན་ཙི་རི་མེ་ནེ་མ་ན་མི་འབོར་མ་ན་ཟེར་རེ་ཨ་ཟུག་ཅོས་པ་ཡང་དེ་ན་མོལ་ཀྱག་ནོ་ནོ་པ། སྐུ་བ་སུ་ཐད་ཅན། ང་ཏང་ཚང་མར་རྒྱུས་ཡོད། ཙམ་གྱི་ངལ་བ་ཅན་འུ་ཐུག་ཡོད་ང་ཏང་འདི་ཚང་མ་ལ་ཕྲུ་གུ་མང་པོ་ཡོད་མཁན་སྟོན་ཐོག་མེད་མཁན་བུ་ལོན་ཡིན་ན་ནུབ་མཁན་བུ་ལོན་ཡིན་ན་གཏིང་ནེར་ཆ་མཁན་ཕྱུག་པོ་ཚང་མ་བུ་ལོན་བཏང་ཆ་བུ་ལོན་ནི་ཀ་ཁེ་ན་ཕར་རི་ཀ་ཕར་ཕར་རི་ཀ་ཕར། མ་ན་ཁོ་རང་ས་ནེར་གཏིང་ནེར་ལ་སོང་སེ་ནོ་བུ་ལོན་ཡིན་ན། ཁོ་མ་ན་སྡིག་པ་སྙིང་རྗེ་ད་མ་ན་ཨ་ཀ་ས་འུ་བ་ཐུག་སེ་མ་ན་མ་ན་མ་ཡ་ན་སྐུ་བ་ཡོང་སེ་ནོ། ད་ཁོ་ཟུམ་ཆ་ན་དེ་ཀ་ངན་མེད་ཁོ་ཟུམ་མེད་ལ། མ་ན་རེ་བ་མེད་མ་ན་མ་ན་མ་ན་ཀུ་ཅོ་མ་བཏང་ཧེ་སྡིག་པ་རིག་ད་ཁོ་རྒྱ་ཁྱེར་མཁན་པོ་ཕྲུ་གུ་ལ་ཟ་བཅུག་སྡིག་པ་རིག་སྙིང་རྗེ་མོལ་འདུག་ལོ་ངེ་རང་། འོ་ཏོ་ཙོགས་སི་གྲྭ་པ་མེ་མེ་བློ་བཟང་བཀྲ་ཤིས་བཞུགས་སེ་ཀྱང་ཟེར་འདུག་དེ་ནས་འོ་དེ་ང་ཏང་ཤར་སྒོལ་འཁོར་དེ་ཁོ་ལང་ཕེབས་སེ་ཀྱག་དེ་ནས་ས་པི་དགོན་སྡེ་ས་བཞུགས་ཀྱག་མུལ་བེག་ས་བཞུགས་སེ་ཀྱག་དེ་ཚང་མ་ད་གྲྭ་པ་ཁོ་དེ་ཙ་ན་དགོན་པའི་ཨ་ཟུག་བསྒྲིགས་ན་ཡོད་པ་སང་ན་བླ་མ་ཚོ་སྐོམ་ཉེ་ལ་ཕེབས་པ་འོ་དེ་འོང་ཙ་ན་ཨེ་ནས་འོ་དེ་ཀར་གིལ་གུན་ལང་མེ་མེ་མ་བྱང་ཆུབ་སེམས་དཔའ་སྐྱོད་པ། བོད་མེན། མུས་ལིམ་མེན། མ་ཚང་མ་རིན་ཅན་མཛད་ཅན་ནང་དེ་ནས་ཁོང་རྩི་བ་ནང་བཀུར་སྟི་མ་ངག་ཅན་ཡོད་ཀྱག་ཏུ་འདུག་དག་སའི་ཀར་གིལ་ལ་ཆོས་སྐོར་ཟེར་ས་ཁེན་ནང་དེ་ནས་མི་ངུ་ལ་མ་ན་ཤོ་བིང་སེ་མ་ན་ཟུར་མོ་ཡོང་སེ་ཤོ་བིང་སེ་ཀོ་ཚང་མའི་ན་དོན་ཁན་མེད་ཁན་སོང་སེ་མ་ན་ལག་པ་ཚང་མ་ཅི་ཏོང་བུ་རུ་བིང་ཆ་ནང་དེ་ཀ་མ་ན་ཆུ་སེར་བིང་ཆ་ནང་དེ་ཟུག་གི་ཡང་སྡུག་བསྔལ་ཞིག་བྱུང་ཀྱག་ཟེར་འདུག་འོ་དེ་ཆོས་སྐོར་ཟེར་སེ་ག་ཆུ་སྐོར་ལོ་ཆོས་སྐོར་ལོ་ཨ་ཀ་རེ་ཀར་གིལ་དེ་སང་ཀུ་འཁོར་རྒྱ་ཡིན་མིན་ན་དེ་ངེ་ཐུབ་ཆེ་ཡིན་མིན་ན་བསམ། ཡང་འོ་དེ་ན་དེ་ནས་མེ་མེ་ཕེབས་སེ་ཁེན་མེ་མེ་ཞུ་སེ་ཁེན་ཀྱག་ལོ། ད་ང་ད་ཀར་གིལ་ཕ་མུས་ལིམ་ངུ་ནི་སང་ཁེན་ན་ལེ་དུ་ཅི་ནོག་བླ་མ་དེ་ན་མ་ན་མ་ན་ཞུ་དེ་ན་མ་ན་འདི་ད་ན་ཅི་ཡོང་སེ་མ་ན་ཉན་ན་མེད་པ། ཡ་ར་ཞིག་ཅོག་ཅིག་ལྟ་མེད་ད་ཟེར་པ། ད་ཁྱེད་ཅག་ལྷུ་དུ་མ་ན་ལྷུའི་སྐྱོན་ནི་ནོག་མ་ལྷུ་སྐྱོན་ནི་ནོག་ད་ཁྱེད་ཅག་ན་ཐབས་ཤིག་ཅོ་ཉན་ཆ་རག་པ། ལྷུ་སྟོར་ཀྱང་ང་ཏང་ལྷུ་བུམ་དཀར་ནག་བཅུག་ཡིན། ལྷུ་བུམ་སིལ་ཡིན་ང་ཏང་། ཅི་ཏོང་མི་འདྲ་མི་འདྲ་ཐབས་རག་པ་ད་ཁྱེད་ཅག་ཏོ་ད་པེག་མི་ཆ་ཉན་བ་ཁྱེད་ཅག་ཟེར་པ་མ་ན་ཉན་བ་པ་ཡུ་ད་ན་མ་ན་ནག་ས་ནས་དེ་འདྲ་མ་ན་ལག་པ་ཚང་མ་ཆར་དེ་ཆེད་ཡ། མ་ན་ཁྲག་ན་མེད་ད་ཆུ་སེར་མེད་མ་ན་ཡང་ན་མ་དཀགས་པོ་ཡོད་པ་ཡུ་བླ་མ་ཡ་རང་ཡིན་ཡ་འདི་ཉན་ན་ན་ཐབས་ཤིག་བོ་སང་ཟེར་པ། ཨེ་ནས་འོ་དེ་ཆུ་སྐོར་ལ་སྐྱོད་དེ། དེ་ནས་འོ་དེ་ཆུ་མིག་དེ་ཟུག་མང་པོ་ཡོད་པ་དེ་ན་དེ་ནས་ས་རག་དོན་འགྲོ་ས། དེ་ནས་ལྷུ་བུམ་དཀར་ནག་རོ་ག་མཛད། ལྷུ་སྟོར་ས། དེ་ཀ་ཚང་མ་ཁྱེད་ན་དེ་ནས་མ་ནས་ཆུ་སྐོར་ཅིག་མཛད་དེ། ད་ཆུང་ཚེག་མཛད་པིན་ན་ཆེན་མེག་མཛད་པིན། མ་ནས་ཆུ་སྐོར་ཅིག་ཅོ་སེ་དེ་མ་ནས་ཆུ་སྐོར་པོ་ལ་ཨེ་དེ་འོ་དེ་ཁོང་ང་ཁྱེད་རང་ཁྱེད་རང་མ་ན་དེ་མ་ནས་མ་འཇིགས་པོ་ཡིན། མ་ན་ང་མ་ན་སེམས་པ་བཟང་པོའི་ཐོག་ན་མ་ཀུན་སློང་བཟང་པོའི་ཐོག་ན་མ་ན་བྱང་ཆུབ་ཀྱི་སེམས་ཙོགས་སྒོམ་སེ་ཁྱེད་ཅི་ཕི་ཡ་དེ་མ་ནས་ཅོ་སེན། ད་ཁྱེད་ཅག་རང་ཨ་ཟུག་ཞིག་ཆ་ན་ནི་ཁྱེད་ཅི་ཆོས་ན་འགལ་ཤ་ཞིག་ཡ་དེ་མ་ཆ་ན་ནི་འོ་དེ་མ་ནས་ཡོག་པོ་ན་བིང་ཀ་ནི་ཆུ་འཐུང་། ཨེ་ནས་འོ་དེ་རྡོ་ནང་ཁྱེད་ན་དེ་ལག་པ་ཚང་མ་འཁྲུད། ཨེ་ནས་ཁོ་རང་དེ་ནད་པོ་དག་སེ་ཆོག་ཧེ་མོ་ལེ། སྐྱོད་པ་སང་ན་སྟིང་ན་ཨ་སི་ལ་དེ་མ་ནས་ཆུ་སྐོར་བོ་ཅོ་སེ་མེ་མེ་ལྷུ་སྟོ་སར་པ་ན་ཕ་ལ་མ་ན་པ་ཏིག་འོ་དེ་དེ་ཤོ་ཨ་བིང་ཁན་ནང་ད་ཆུ་སེར་བིང་ཁན་ནང་དེ་ཨ་ཟུག་དེ་ནད་པོ་ཁོ་རང་མ་ན་ལྷུ་ན་ཞིག་ཡོད་པིན་ན་བསམ་མེད་ད་ཆུ་མིག་ཅན་ནི་ཨ་ཟུག་ཞིག་དེ་འོ་རྒྱ་ལེ་ཨེ་ནས་ཡང་མ་ན་ང་ཏང་མུ་སུལ་མན་ཚང་མ་སང་ཀར་གིལ་པ་མེ་མེ་མ་རིན་ཅན་ནང་དེ་ཟུག་ཡོད་པིན་མོལ་འདུག་ད་དོན་དག་པོ་འོ་ཅི་ཆག་ལ་ཞིག་ཛར་ནང་དེ་ན་ཁྱེད་ན་རྩ་བ་ཁྱེད་ན་བྱང་ཆུབ་ཀྱི་སེམས་ཡོད་མཁན་པོ་ད་སེ་མེ་མེ་མ་མི་མང་པོའི་ཀ་ཁྱེད་ན་འོ་དོ་ཕན་ཐོགས་མཛད་མཁན། ཡ་དེ་ན་ཙོགས་ལ་ཡང་ མེ་མེ་ཁེ་ནང་དགེ་སློང་ཁོ་རང་སྡོམ་པ་ཅག་ཅག་མཛད་མཁན། དེ་ནས་མ་ན་ཁོ་འདུལ་བ་ནང་བཞིན་མཛད་མཁན་ཅང་དྲང་པོའི་ཕྱག་ལས་མཛད་མཁན་ཟུག་ཡོང་བ་ཀྱག། འོ་དེ་ས་པི་ཡ་ཟེར་ས་བ་ཁ་ཟེར་དེ་ངོ་ཤེས་ཡ། ལྷེག་སྐྱོད་དེ་ཀྱག་ལོ། ངེ་ན་ལོས་ན་ལན་ཕོག་ཅིག་ཅིག་ལེ། མདང་དེ་རིང་ཡང་སྐྱོད་དེ་ད་ས་མེད་ད། ལྷའི་མཚན་པོ་ཅི་ཡིན་ད་ང་པ་ཏ་མི་འདུག། དེ་ལྷ་བམ་ཟེར་ཀྱག་ངེ་ན། ལྷུ་ཡར་གྱི་ཡོད་ཀྱག། དོ་ལ་ལྷ་བམ་པ། ལྷ་དེ་ངོ་ཤེས་ན་བམ་སེ་ཡོང་ས་ན། དེ་འོ་དེ་དེ་སྒོམ་གཉེར་པོ་ལ་ཁེ་ན། བུག་ཞར་དུང་ཡིན་དེ་ཟུག་ཅོ་སེ། དེ་དེ་དེ་ཅོང་ཅོང་གོ་ནས་བུག་ཞར་དུང་དེ་ཟུག་ཅོ་སེ། མ་ན་ཞིང་གི་སྒང་ལྷ་ལ་བསུ་སེ་ཆ་དགོས་ཟེར་ཀྱག་ངེ་ན་ལེ། དུར་དུང་ཡིན་ད་ཁོ་ཕེབས་བསུ་ཞུ་བ་ཙོགས་ཟེར་ནོག་པ་ལྷ་ལ། ཨ་ལ་ལྷ་ཁེ་ནང་ལྷུ་ཡར་ལ་བཞུགས་སེ་བམ་ཡིན་ཁྱོངས་པ་དེ་ག་དེ་གྲྭ་པ་འོ་དེར་འདུག་ཡིན་ནི་ཁོ། དེ་ནས་བཞུགས་སེ་ཁྱོངས་སེ་དགོན་པའི་ནང་བཞུགས་སེ་ཁྱོངས་སེ་དེ་ནས་ཁོ་ཐུགས་ཐག་བཏང་ཆ་ན་དེ་ཟུག་ཟེར་ཁྱེད་ཡོད་ཀྱག་པ་ད། ཡོད་པ་འོ་དེ་ཨ་ན་ལྷ་བམ་སིན་ཁྱོངས་སར། དེ་ཀ་མེ་མེ་ཅི་ཡ་དེ་ཁྱོངས་སེ་ཅི་ཡ་ཧང་ས་པི་གོར་པ་སང་ན། ཨ་ཀ་ལེབ་མ་ལེབ་པ་སང་ལྷ་རེ་ད་དགོན་པའི་སྒོ་ལ་ལེབ་བཏང་པ་སང་ན། པ་ལྷ་མ་ན་ཁྲོས་ཀྱག་ངེ་ན་ལེ་མེ་མེ་ཀ་མ་ན། ཁྱེད་རང་ཁྱེད་ན་ང་དེ་ཀ་སུ་སེ་མ་ཡོང་ང་བུག་ཞར་དུང་ནི། ཁྱེད་རང་ཁྱེད་རྟགས་པ་སྟན་ཡིན། ཁྱེད་རང་དུ་ཡིན། ཁྱེད་རང་ཕ་ལན་ཡིན། ཁྱེད་རང་རྙོག་དྲ་ཡིན། ཁྱེད་རང་ཁྱེད་ན་མ་ན། དེ་ནི་པ་ཐ་སི་མ་ན་ཁ་བཏང་པ་སང་ན་དེ་ནི་བན་ཅི་ཡ་མེ་མེ་ཡ་ཕོག་ཆ་མ་ན་མ་ཁྱེད་ན། ཁྱེད་རང་ཁྱེད་ན་གྲྭ་པའི་ཚུལ་མེན། ཁྱེད་རང་ཁྱེད་ན་ཁྱེད་རི་སྤྱོད་པ་འགྲིག་མི་འདུག། ཁྱེད་རི་ཕ་ལན་འགྲིག་མི་འདུག། དེ་ཟུག་མོལ་པ་སང་ན་དེ་ནི་དེ་ལ་དེ་ནི་མེ་མེ་ཁྱེད་ན་དེ་ཙམ་ཁོང་རང་ན་ཁོ་ཡིན་ན་གང་ཕི་ན་ཡོད་ཀྱག། ད་དེ་རྐུན་མ་ལྷ་མེན་ནོག། དུ་དོན་དག་མེད་མཁན་ཟེར་རེ་ནོག་མ་ན། ཁོ་ཅང་ཤེས་ས་མི་འདུག། ཁོ་ཨེ་ཤེས་པ་ག་ཡིན་ན་ངའི་སྐོར་ལ་ཤེས་དགོས་པ། ཁོ་ཟེར་མཁན་པོ་ཚང་མ་ང་མེན། ཐག་ཆོད་དུ་པ་ཙ་པིག་ཁྲོ་བ་ཟ་ཀྱག་མེ་མེ་ཉེ་རང་ལེ། དུ་པ་ཅིག་ཨེ་ནེ་མེ་མེ་ཀག་ཡང་ཟེར་ན་ཁྱེད་རང་ཁྱེད་ན་ལྷའང་མེན། ཁྱེད་རང་འདྲེའང་མེན། ཁྱེད་རང་ཁྱེད་ན་ང་སངས་རྒྱས་སི་རྗེས་འཇུག་དགེ་སློང་ཡང་དག་པ་ཡིན། ཁྱེད་རང་རྐུན་མ་ཁྱེད་རང་ལྷ་ཟེར་ན་ཁྱེད་རང་ང་བུག་ཞལ་ཁུར་ཡོང་བ། ཁྱེད་རང་ང་སྟན་པ་ག་རེ་མོལ་པ་ཅིག་ལྷ་ལ་མ་ན་སྦྲང་བུ་ལ་ཐམས་ཅད་ན་ཚར་ཚར་གྱི་ཧྲུག་ཀྱང་མ་ན་རུལ་བའི་སོང་ལོ་ལེ། མ་ན་ལྷ་པ་ཡོལ་སོང་ལོ་མ་ན། མ་རེ་ག་ནེ་འོ་ལ་ལྷ་མ་ན་ཡང་མ་བཞུགས་ཀྱག་ཟེར་འདུག་ཡ། མ་ལབ་རང་ན་རང་ཡིན་ན་དེ་ཙམ་བརྟན་པོ་ཁོང་པ་ཏ་ཀྱག། ཚུལ་ཁྲིམས་གཙང་མ། ཐུགས་སེམས་གཙང་མ། ཅང་སྐྱོན་རྫོགས་ཅང་མེད་མཁན་ཡོད་དེ། དེ་ཚང་མ་ཁྱེད་རང་ན་འདུག་ཁྱེད་རང་ཟེར་རེ་ལྷ་ཨ་ཟུག་ཅོས་པ་དེ་ནི་ཁོང་ཁྱེད་རང་དེའོ་ཁྱེད་རང་པར་ཏ་མ་སོད་ཀྱག། མ་ན་ལྷ་མ་ན་པ་དེ་ཐམས་ཅད་ན་ཁྱེད་རང་ལྷ་ཟེར་ད་ཁྱེད་རང་ང་སངས་རྒྱས་ཀྱི་རྗེས་འཇུག་དགེ་སློང་ཡང་དག་པ་ཡིན། ཁྱེད་རང་ཅི་སངས་རྒྱས་སི་རྗེས་འཇུག་ཅིག་མདུན་ལ་ཟེར་པ་ཅིག་ལུགས་ཟ་རེ་ལུགས་པ་མ་ལྷ་མ་ན་རུལ་བན་སོང་ཟེར་ཨ་ལོ་རེ། ཨོ་ལོ་ཟེར་ཆ་སི་ཁྱེད་ནང་ཡང་རུང་འདུག། སྐྱོད་པ་དོ་ཙོགས་སི་མེ་མེ་མ་བྱང་ཆུབ་སེམས་དཔའ་ནང་མ་ང་ཅན་གྱི་བཞུགས་ས་ནི་ང་ད་ཨ་ཟུག་འདུག། ང་ཞི་ཨ་མ་ལེ་ཡ་མཇལ་ལེ་ནོག། ཨ་མ་ལེ་ད་ཨ་བེ་ཨ་བུ་བཞུགས་སེ་ནོག་པ། དེ་མེ་མེ་ཁྱེད་ནང་བློ་བཟང་བཀྲ་ཤིས་ངའང་ཨ་རི་མཇལ་ཤེས་སུག། མ་ན་སྐུ་བོང་ཐོན་པའི་མ་ཁ་མདོག་པ་མ་ན་མ་ན་ཨི་ཞལ་གདོང་པོ་མ་ན་རིང་མོ་ནང་ཆེན་མོ་ཁ་མདོག་པ། ཨི་མིག་མ་ཚང་མ་ཁྱེད་ནང་པ་ཟུ་རིང་མོ་ཡོད་མཁན་མ་ན། ཟུ་རིང་མོ་ཡོད་མཁན་ཅིག་ནང་དེ་ནས་ཤང་མོ་ཆེན་མོ་བ། དེ་ནི་མ་ན་ཟིལ་ཅན་ཡོད་འདུག་མ་ན་མ་ན། འོ་དེ་ང་ཨི་ཏིག་ཏུམ་ཅིག་ངང་རག་ཡ་ད་ནི་མ་ན་ཆུང་ངུ་ཅིག། ད་ཕ་སྐད་དང་པའི་ནང་ཁོ་རང་ཁྱེད་ན་མེ་མེ་ཨ་བུ་མེ་མེ་ཨ་བུ་ཞུ་རུག་པ། སྐྱོད་པ་འོ་དེ་ལ་ཅིག་ད་ང་ཞི་ཨ་མ་ལེ་ད་བག་མ་ཁྱོང་ཙ་ནང་མེ་མེ་ཅང་ཁོ་རང་ཕ་བ་མ་མཛད་ཀྱག། ཡང་དེ་བག་ཆགས་རེ་དེ་ཟུག་རེ་ཤ་ཙ་ནང་ཅང་ཁོ་རང་ཕ་བ་མ་མཛད། ཡང་ལི་ཀིར་དགོན་པ་རེ་དེ་ཟུག་རེ་ཡ་སླེབས་ཙ་ནང་ཅང་ཁོ་རང་མ་སལ་ཀྱག་མ་ན་མ་ན་ད་ཚ་མོ་ཡིན་ནོག་པ་ད། སོང་བ་སང་ན་ད་དེ་ངོ་ཤེས་ན་ཡང་ཐུར་གོང་ལ་ས་མེད་ཚོ་ད་ཁོ་བླ་མའི་ནོར་ནང་ཀོང་ཀའི་ཐལ་བ་འདྲ་ཟེར་རེ། ཁྱེད་ཅག་རང་བླ་མའི་གྲྭ་པའི་ནོར་རི་ཕི་ཡ་མ་ན་བསམ་པ་མ་བཏང་ཧེ། གྲྭ་པའི་ནོར་བོ་ཁྱེད་ན་པ་སྦྱིན་བདག་ཡི་ག་ན་ནན་མཁན། མ་ན་ཁྱེད་ཅག་རང་མ་ཧྲན་ཏེ་གོར་ཆ་ཅན་མ་ན། མ་ན་གྲྭ་པའི་ནོར་ཁྱེད་ན་ཁྱེད་ཅག་ན་མགོ་ནག་པས། གཉེན་དྲུང་ཡིས་ཨ་བུ་ཉ་ཅི་ཚ་བོ་ངའི་ཕ་ལ་ནི་ང་འདི་ག་ན་ཐོབ་ཤིག་མང་བསམ་སེ། གྲྭ་པའི་ནོར་ལ་ཁར་བཏང་ན་དོ་ལ་རེ་བ་བཅོ་ན། དེ་གྲྭ་པའི་ནོར་བོ་ཁྱེད་ན་ཁྱེད་རང་ཡོད་མཁན་ནི་ནོར་བོ་བྲུ་དེ་ཁྱེར་ཆ་དེ་ག་ན་ཁྱེད་རང་སྐྱེལ་ལ་ཡོང་བསམ་ཆ་སེ། མ་ན་རེ་བ་མ་བཅོ་ཧེ་མོལ་ཅན་ལོ། གྲྭ་པའི་ནོར་མ་ན་རྒྱལ་ལ་མེད་ནོག། ཅི་ཟེར་ན་ང་ཅག་རང་ཞིང་བ་ཆ་མེད། ཁང་པ་བ་ཆ་མེད། སྒོ་ལྕང་ལག་ཚུགས་བ་ཆ་མེད། ཏུ་རུ་སྒུབ་ཕྱུགས་བ་ཆ་མེད། ཅང་མེད་ལ་སྦྱིན་བདག་ཡི་ག་ཁྱེད་ན་རག་ལ་སེ་ཡོད་པ། དེ་སྦྱིན་བདག་ཡི་ག་ཐོབ་མཁན་ས་ཀ་ནི་ནོར་ཅིག། ཁྱེད་ཅག་ན་བཏང་ན་རང་བཞིན་ནི་སྤེ་ར། མ་ཁྱེད་ཅག་ན་ཕ་ན་མ་མོ་ལེ་མ་ན་ས་ཆ་མེད་ལོ་པ་མེད་ན་ཁོ་རང་མ་ན་ཅང་ཁོ་རང་མ་ན་ནང་ང་མ་ན། ད་འོ་དེ་ཡིན་ནང་ད་ཁོ་ང་ཏང་རང་ཆོས་མ་ཤེས་མཁན་ལ་ཤི་པ་ཧ་མེ་མེ་མ་ན་ག་ན་ག་སྐྱོ་ནོག་ཡོན་ཐོབ་པའི་འགྲོ་འདུག་ཐོབ་པའི་འགྲོ་པེ་ན་ནི་ཡོད་མ་ན་མ་ངི་རེ་བཏང་ས་ན་འགྱོ་བཏང་ས་མེད་ཙོག་ད་སྐྱོད་པ་ས་ན་འོ་དེ་ཕ་གི་ཏང་ལམ་ཅིག་ཕེབས་རེ་ཤི་ཁ་དེ་ནས་དེ། དེ་ངོ་ཤེས་ཅོང་ཙེ་འདུག་པིན། དེ་ཅོང་ཙེ་ན་བཞུགས་སེ་ཀྱག་དེ་ན་བན་ཅི་ཡ་བཞེངས་སེ་ད་ལི་ཀི་ལ་ཕེབས་ས་སྐྱོད་པ་ཅིག་དེ་ནས་ང་ཞི་ཨ་མ་ཟེར་ནང་ལོ། ལ་ནོ་མོ་ལ། ལ་ནོ་མོ། ལ་ཇུ་ཇུ་ལ་འོ་དེ་དེ་དེ་ཁོས་དེ་ཅོག་ཙེ་པིན་ན་ངས་ཕོ་ཊོ་ཡོད་པ་དེ་ཕོ་ཊོ་ལུས་སོག་པ་ལ་ཤིང་ངི་ཕོ་ཊོ་ཏོ་ཁུར་ཁྱོང་མེ་མེ་ཆོ་ཏོ་དེ་ན་ལུས་སོང་སེ་ནག་ཅོག་ཙེ་ཡོག་པིན་ན་མོ་ལེ་ནག་ལོ། ཡིན་ནི་ང་ཞི་ཨ་མ་ཆུང་ངུན་ཡོད་ཙག་བང་ཁེ་རེ། ད་པ་ཅོག་ཙེ་མེད་ན་ཕོ་ཊོ་ཤིང་ངི་ཨ་ཟུག་ནོག་པ་འདུག་ལོ་ཉེ་ར་ལེ། ཕོ་ཊོ་ཏོག་ནེ་མི་ནོག་པ་དེ་ན་ཧིག་མེ་ན་རིག་འདུག་ལོ་མ་དེ་ཙེ་ཧིག་ལེ་མེ་ན་ཧིག་ཆུང་ངུན་ཅིག་ཁོ་རང་ལག་མེ་ག་ཆུང་ངུན་ཅིག་འདུག་ལོ། བ་དེ་ན་ཧིག་འདུག་བསམ་སེ་ན། དེ་ནས་ཡ་མེ་མེ་ལེ་ཡ་མེ་མེ་ན་སོལ་པོར་བོ་ཡ་ལེ་ཟེར་པ། དེ་བས་ཁོ་མེ་མེ་ལེ་དེ་ན་ཧིག་འདུག་ཡ་འདུག་ཕང་བོ་ཡ་ཟེར་པ། ཏུ་བ་ལ། ཀ་ནོ་བི་ན་ར་དེ་ཧིའུ། ཡ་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 ད་དེ་ཧིའུ་ངའི་མིན་ལ། ད་དེ་ཧིའུ་ཁྱེད་རང་ཐོབ་སེ་ནོག་ཁྱེད་རང་བོར་ཐོབ་མ་ན་ཁྱེད་རང་ཁྱེར་ཐོབ་མ་ན་ཁོ་ཚོགས་པོ། མ་ད་ཁྱེད་རང་ཐོབ་སེ་ནོག་ད་ཁྱེད་རང་ཁྱེར་ཐོབ་མེ་མེ་ཆོ་མ་ན་མ་ན་ད་དེ་ཧིའུ་མ་ན། མ་ན་ང་ཡི་ཏུ་མི་འདྲག་ད་དེ་ཧིའུ་མ་ན་ཁྱེར་ཐོབ་ཁྱེད་རང་ཧེ་མོ་ལེ་ནག་ལོ། འོ་དེ་ཧིའུ་ས་ལོ་ཡ། ད་དོའང་ད་རུང་ཡ་ཧེ་ཁྱེད་རང་དུ་ངའི་གིཕ་ཊ་ཡིན་ཁྱེད་རང་དེ་ཟུག་ཡིན་མ་མོ་ལ། ཐབས་ཤོར་སེ་འོ་དེ་ན་དེ། ཁོས་ན་བོ་རེ་དོ་དེ་ན་ལུས་སོག་པ་ལ་ཚ་མོ་ཁང་མོ་ལེ་ཁོ་རང་ན་ཁོ་རང་ཁྱེར་བཅུག་སེ། ཁོང་ཆག་ན་མ་ས་ལ། ཁོང་རང་ཐོབ་མཁན་ནི་འདུག་ཚིག་དེ་ད་དེ་ཙ་ན་འོ་ན་དག་སེ། སོ་ཚིག་ཟུག་དེ་ཟུག་མཛད་ཙ་ན་བྱིན་ལེན་ཅོ་སེ་ཟེར་རེ། ང་ཏང་ཞིབ་ཙམ་ནང་ཁོ་ན་ད་རེག་མ་ནེ་ན། དེ་ནས་སྦྱིན་བདག་ཟུག་ཅོ་སེ་ཏེག་སེ་མེ་ནེ་དོ་ན་མི་འདུག་པ་གྲྭ་པ་ངོ་ནི། ང་ཏང་ཕུ་ལེ་མེ་ནེ་མི་འདུག་ཅོ་འོ་དེ་ན་ཙོགས་ལ་བྱིན་ལེན་ཅོ་ཙོགས་ལ་ཧོག་སེ། ང་ཞི་ཡ་མ་ལེ་ཡ་ཆུང་ཙ་ན་འོ་དེ་ཧིའུ་ས་ཆ་པ་ལ་ཁོང་རང་ཆག་ན་མ་ས་ལ་ད་ཁོ་རང་ཐོབ་མཁན་ཅོ་སེ་དེ་ད་ཁོང་ཅི་ཐུགས་དགོངས་ཤོར་པིན་འོ་དེ་ཧིའུ་ས་ཆེ་སུ་ལོ་དོ། ཨེ་ནེ་མེ་མེ་ཕ་གི་དང་པ་ཡུ་ཟེ་ཏིང་ན་ད་ཁོ་ལ་དེ་སིར་ཀ་ཚང་མ་ཐོན་ནེ་བླ་མ་དེ་ནེ་སྐོམ་གཉེར་ད་བླ་མ་དབུ་ཆོས་དེ་ཚང་མ་ཐོན་ནེ་དེ་ནེ་ཁོང་བླ་མ་ཁྲི་པ་བཞེངས་མཁན་ཡིན་ན་ནི། བླ་མ་ཁྲི་པ་ཁེན་ན་ང་ཏང་ལི་ཀི་ལ་ཁེན་ན་ད་སློབ་དཔོན་བཞུགས་སེ་ནོག་པ། སློབ་དཔོན་པོ་ལ་ཁེན་ན་སྟག་རི་ལི་ཀ་ཁེ་ཡ་ཛ་དང་། འོས་པ་སུ་ཡོད་ན་འོས་པ་ཡོད་མཁན་ཟླ་བ་གསུམ་བཞི་ཁེན་ན་དེ་ནེ་དེ་མཚན་བྲིས་སེ་དེའོ་ཁེན་ན་པག་ཟ་ནི་ནང་བོ་ལ་ཞུ་ཡི་ཀ་གོ་མ་མཚན་བྲིས་པ། དེ་ནེ་པག་ཟ་ནི་ནང་བོ་ལ་ཁེན་ན་བཏུམས་སེ་པག་ཟན་པོ་འདྲ་འདྲ་ཅོས་སེ་སྐར་རེ། དེ་ནེ་ཨི་ཟུག་བ་ཁེན་ན་ང་ཏང་སྣོད་ཅིག་ག་ས་ལེ། དེ་ནེ་སེ་ཏྲ་པེ་དུན་ན་ཁེན་ན་པ་ཨ་ལུག་ས་ལ་ཅིག་ཅི་ཟེར་ང་ཏང་ཟེར་ཁེན་ས་ལ་ང་ཏང་སོལ་ཀ་ས་ལ་ཅིག་དེ་ནེ་འོ་དེ་ན་ཅིག་ཅིག་ཕ་རེད་ཟེར་འདུག་པ་ད་ལེ། མིང་ཅིག་ཅིག་སུ་བླ་མ་འོས་པ་ཡོད་ན་ཕ་རེད་དེ་ན། འོ་དེ་ན་ཕ་རེད་དེ་ནེ་མེ་མེ་ཏིག་ན་སྐུ་ན་སྐྱོད་དེ་ནེ་བླ་མ་ཁྲི་པ་བཞེངས་པ་ཚང་ན། བླ་མ་ཁྲི་པ་བཞེངས་པ་དེ་ཙ་ན་ཁེན་ན་ལྷོ་ཆེན་རིན་པོ་ཆེ། ལྷོ་ཆོས་རིན་པོ་ཆེ། ལྷོ་ཆོས་རིན་པོ་ཆེ། དུ་སང་སྐུ་ཐོག་སྔན་མ་ཡིན་ཁན་དག་ས་ལྷོ་ཆོས་སྐུ་ཐོག་སྔན་མ། ལི་ཀི་ལ་ཕེབས་སེ། དེ་ནེ་མེ་མེ་ཁྲི་ཀ་བཞུགས་སེ་པ་ཙ་ན་དེ་ནེ་ལྷོ་ཆོས་རིན་པོ་ཆེ་ཕེབས་པ་དེ་ལྷོ་ཆོས་རིན་པོ་ཆེ་མོ་ནག་ལོ་བ་ད། ད་ཁྱེད་ཅག་རང་བསྟན་པའི་ཁེན་ན་སློབ་དཔོན་ཅིག་ཐོབ་སོ་བླ་མ་ཐོབ་སོ། དེ་གྲྭ་པའི་ནང་ཁེན་ན་བསྟན་པའི་མ་ན་ཁོ་རང་དགེ་སློང་ཡང་དག་པའི་ཁེན་ན་ཁོའི་མ་ན་གདོང་ནང་ཁོའི་གཟུགས་པོའི་ཆ་བཞག་ནང་ཁོ་ཁྲི་ཀ་བཞུགས་ཚུལ་ནང་ཁོ་སྤྱོད་པ་ནང་ཁོའི་པར་སོ་ན་ལི་ཊི་ཟེར་ཆ་མ་དེ་ན་དེ་ནེ་ངོ་ཐོག་ད་བསྟན་པའི་དགེ་སློང་ཡང་དག་པའི་ཁེན་ན་ཁོའི་ན་ཁེན་ན་དེ་ཨ་ཟུག་གི་བགོ་བཤའ་སེ་རིགས་ཚང་མ་ཚང་སེ་འདུག། རྗེས་སུ་ཡིན་ནང་ཁྱེད་ཀྱི་བླ་མ་མ་དྲག་པོ་བཞུགས་འདུག་མོ་ལེ། ལྷོ་ཆོས་རིན་པོ་ཆེ་མོ་ལེ། སྟིང་ན་མ་ན་མེ་མེ་ལོ་12ཟེར་ཐིག་སོང་། ལ་ག་ཏར་བླ་མ་བཞུགས་སྐྱག་མ་ན་མ་ན། དེ་མེན་ན་དེ་ཁྲི་ཀ་བཞུགས་ཤ་ལ་ཁེན་ན་ད་ལོ་2སི་སྟིང་ན་སྤོ་ཐིག་ཡོད། ལོ་2ཡོད། ལོ་2ཁྲི་ཀ་བཞུགས་ས་ནོག་བླ་མ་ཁྲི་ཀ་བླ་མ་ཁྲི་པ་བཞུགས་ས་བཞུགས་ནོག་ད། ལོ་2སི་སྟིང་ན་དེ་ནེ་ཡང་དོ་རི་ཊ་ཡར་སྐྱོད་དེ་ལ་ཟུར་ལ་སྐྱོད་དེ། དེ་ནེ་ཡང་སྐྱོད་ཅ་ཡང་སྐྱོད་ཅ། མེ་མེ་མ་ན་ལོ་12པད་ཁོ་རང་མ་ན་ཐུ་དེ་བཞུགས་པ་སང་ན་མ་ན་དེ་བླ་མ་རྒད་པོ་ཚང་མ་ཁྲི་ཀ་སེ་ཕེབས་ཤ་སི་ ཚིར་ཀ་ལེ་ཀ་ལེབ་ཁན་མ་མང་པེག་མ་ན་མེ་མེ་སང་སྔ་ལ་གྲོངས་སེ་མ་ན་ལ་ཟུར་ལ་སྐྱོད་པ་སང་ན། ཏིང་ཏིང་ན་ད་མ་ན་ད་ཇུ་ཇུ་ཆགས་ཚ་ང་དགའ་སེ་རག། ང་ཁྲི་ཀ་ཙག་ཚ་ཉན་ཆ་མི་ན་ང་ནག་ཅན་ཆ་ཆ་རག། ཇུ་ཇུ་ད་ང་མ་ན་དགོངས་པ་གཏོང་ང་ལ་ཟུར་ལ་བི་ཇུ་ཇུ་ད་ཁོང་ཀ་བཞུགས་བཞུགས་ཟེར་པ་མ་ན་མེན་མ་ན། མེ་མེ་ཕར་ཁེ་བཏང་པ། མེ་མེ་བློ་བཟང་བཀྲ་ཤིས་ནམ་ཚག་པ་བཞུགས་སིན། དེ་ཚག་པ་ཁེ་ན་སྡེ་དགེ་དགོན་པའི་ཁྲི་ཀ་ཡི་བླ་མའི་ཁྲི་ཀ་ཁེ་ན་མེ་མེ་ལེ་རང་མེ་ནི་མ་ན་སུའང་བཞུགས་ཤ་མེན་མོ་ལེ། མ་ན་མ་འདྲ་ན་མ་ན་ཚང་མ་སྤྱི་མཐུན། ཚང་མ་ཡིད་ཚིམ་སེ། ཚང་མ་གཅེས་པ་ན་མཉམ་པོ། དེ་ནི་མེ་མེ་ལོ་12། མ་ན་ཁོ་རང་ཐུགས་དེ་ཁེ་ན་ཁྲི་ཀ་བཞུགས་ཀ་བླ་མ་ཕེ་ཀ། ཏིང་ཏིང་ན་ང་ཞི་ཨ་མ་ལེ་འདི་ངོ་ནི་མོལ་འདུག། སྡེ་དགེ་ངོ་ལ་ཇ་ལ་ཆ་ན། མ་སྐུ་ན་སྐྱོད་དེ་ད་མ་ན། འདི་ན་ཞབས་ཕྱི་གྲྭ་ཤག་ཁ་ཅིག་གཅིག་གཉིས་རེ་འདི་ན་གྲྭ་ཤག་གཅིག་གཉིས་རེ་ཟུ་བ་དེ་ནས་ཁྱོང་བ་ཟ་དེ་དེ་ནས་སྟེགས་སེ་དེ་ནས་ཁྲི་ཀ་བོ་རེ་ན་བཟའ་ཚང་མ་ཁྲིག་བཅོས་སེ་དེ་ཚོ་བརྩེ་བ་ནང་བྱམས་པ་ནང་དེ་ཚོ་འདུག་ཟེར་ཞུ་རུ་བ་གྲྭ་པ་ཚང་མའི་རིན་ཅན་མ་ན་ཅི་ཕི་ཡ་ཡོད་ན་དེ་ནས་མི་ཡ་ཁ་མེད་ཁྱི་ཡ་རྡོ་མེད། སུ་ནང་སེལ་ལེན་མེད་གཏུག་ལེན་མེད། དེ་ནས་ཅི་ཁོ་རང་དགོན་པའི་ཁྲལ་ཐུད་ཚིར་ཀ་ཅི་ཚང་མ་ག་ཟུག་མཛད་དགོས་ཤན་དེ་འདྲ་མཛད་མཁན་ནང་དེ་ན་སྐྱོན་མེད་བཙོག་མེད་མཁན། ཨེ་ནི་ཨ་སི་ལ་དེ་ནས་བདེན་པའི་ཕྱི་མི་ན་དང་ཁ་ནི་ཚུགས་ཚོད་ཚགས་པ་དགོན་པའི་ན་གྲྭ་པ་རྒད་པོ་ན་དང་ཁ་ནི་ཆུང་ཚགས་པ་ཁོང་མ་རིན་ཅན་ནང་ཁོང་མ་ན་མི་སལ་ཅིག་ཙོགས་ཤིག་མ་ན་ཡོང་ཆ་མེད་ན་ཨའི་ཌལ་འདི་ཚོའི་གྲྭ་པ་བཞུགས་ཏེ་ར། འོ་དོ་མེ་མེ་ཕ་སྐད་དང་ཕེ་ཐམ་ཐར་ཅིག་འདུག། ཡ་ད་མེ་མེ་སྐུ་གཤེགས་ཏེ་སྟིང་ན་ད་མེ་མེ་ཨ་ཟུག་པོ་གྲྭ་ཤག་པོ་ལྷོང་ང་ཆོད་ཀྱག། གྲྭ་པ་ཚང་མ་ད་ག་མེ་མེ་ཡ་ཅི་འདུག། རྒྱུ་ནོར་ཅིག་འདུག་ག་མི་འདུག། ཆོར་ཇག་ཅིག་མེ་མེ་ཡ་ཅི་འདུག། མེ་ན་མ་ན་ཅི་ཡོང་ཅ་ནེ་ནེ། ཀག་ཙེ་རྒྱ་ན་ནེ་ཕོ་ཊོ་ཤིང་ཕོ་ཊོ་རེ། ཀག་ཙེ་ཁྲ་བིག་རྒྱ་ན་སྟན་ཆ་ཅིག། མེ་མེ་ཁུ་རི་ཅམ་ཙེ་རེ་དཔེ་ཆ། མེ་ན་མ་ན་ཅང་ཁོ་རང་མི་འདུག་ཟེར་ནོ། མ་ན་མ་ན་ནོར་འདོད་པ་མ་ན་ཅིག་ཅིག་མ་ན་མ་ན་མ་ན་ས་ག་ད་ལ་མེད་ཀྱག་མ་ན། སལ་བཏང་ཅ། ངལ་བ་ཅན་ལ་བཏང་བཏང་ཅ། ཕུལ་བཏང་ཅ། དེ་མིན་མ་ན། འོ་ད་འོ་ལོ་ཙོགས་སེ་ད་པ་ང་ཏང་ཡང་དག་པ་ཅིག་ཅིག་མེ་མེ་བློ་བཟང་བཀྲ་ཤིས་ཕར་ཁེ་དང་གོང་མའི་ནང་གཏམ་སྐ་ནོ་ཞུ་ཅ་སི་ལོ་རྒྱུས་འདུག། ག་འོན་ཁེ་ནང་ང་ཏང་བྱང་ཆུབ་སེམས་དཔའ་བསྟན་པའི་ཡུག་སེམས་ཀྱག་ད་མ་ན། ང་ཞི་ཨ་བི་ལེ་ཆ་ཆ་ནོག་པ་ད་ཆུང་ངུན་ཙ་ན། དེ་ཁང་གཡོག་ན་ཉེ་རང་ལེ། དེ་ཙ་ན་ཟེར་ཙོག་པ་ད་ཕྲུ་གུ་ཁར་ཉོག་ད་ཆ་ཆ་མེད་ན་ཅི་གཏོང་རེ་ཟེར་ནོག་པ་ད། ཅི་ལོ། ཟན་ཞིམ་པོ་ང་ཁྱོང་ཤ་རུལ་བ་ཕ་ལན་རིང་མའི་དགོན་པའི་གྲྭ་པ་ཁྱེར་ཟེར་ཁན་ནི་དེ་ཙ་ན་ཨ་ཟུག་ཤིག་ཡོད་ཀྱག་ཉེ་རང་ལེ། དེ་ང་ད་དེ་ཆེ་མེད་ན་ད་ཁ་ལོ་དེ་ཡུལ་རེ་ཡོང་འདུག་པ། ཟན་ཞིམ་པོ་ང་ཁྱོང་ཤ་རུལ་བ་དེ་ཕ་ལན་རིང་མའི་དགོན་པའི་གྲྭ་པ་ཁྱེར་ཟེར་ཤ་ཞིག་ཡོད་ཀྱག་པ། ད་ནི་ང་དགོན་པའི་མཚན་ནོ་མི་ཡུ། དེ་ཟོག་ཟེར་ཤ་དེ་ཁོ་ལོབ་ཞིག་དེ་ཟེར་ཙོག་པ་ཡ་ས་ཚང་ཕི་ལོ་བ་མི་ཚང་མ། མེ་མེ་སང་ཀག་ཉེ་རང་ལེ་ཨ་སྟག་ན་བཞུགས་སེ་པ་སང་ན། དེ་ནས་བིང་སོང་སེ་ནང་ཕི་ལོ་བ་སྐྱོད་དེ་རྒྱབ་ལམ་པ་མ་སྣང་སྤ། འདི་རོང་ལ་ཁྱེད་རང་འདི་རོང་ལ། བསམ་གཏན་ཟེར་ནོ་ཨ་ཏི་བསམ་གཏན་དེ་མོ་ཟེར་བསམ་པ་བག་མ་ཁྱེད་ཀྱང་བསམ་གཏན་ཆུང་ཙ་ན་ཁྱེད་རང་འདི་རོང་འདི་རོང་ང་ཅི་འདི་རོང་མེ་མེ་ཆུང་ཡོང་ཅི་རོ་ལ། ཟན་ཞིམ་པོ་ཁྱེད་རང་ཟེར་ན་ལ། ཤ་རུལ་བ་སུའི་གྲྭ་པ་ས་ཁྱེར་ལོ་ག་རེ་ལ་གོ་མ་ན་ཟེར་ན་ཁྱེད་རང་། ཁྱེད་ཅག་རང་སང་ཕྲུ་གུ་རྡོ་ཙོག་ཟེར་བཅུག་ཅ་ན་ཤི་མི་ངུ་ལ་ཨ་བ་ལེ་ཨ་མ་ལེ་ངུ། ཁྱེད་ཅག་རྒྱུ་ཞོ་ད། འོ་དེ་དགོན་པ་ག་དགོན་པའི་ཁོ་མིང་ཁུ་ག་ཤ་རུལ་བ་འོ་དེ་གྲྭ་པ་ངུ་ལ་ཁྱེར་ཟེར། དེ་དགོན་པའི་ནང་ཁྱེད་ན་གྲྭ་པ་300 400 བཞུགས་ས་ནོ། ཁྱེད་ཅག་རྒྱུ་ཞོ་ད་དེ་གྲྭ་པ་300 400འི་ནང་བྱང་ཆུབ་སེམས་དཔའ་ཙམ་བཞུགས་ཟེར། ཙམ་གྱིས་བྱང་ཆུབ་སེམས་དཔའི་བཞུགས་ཟེར། བྱང་ཆུབ་སེམས་དཔའ་ཟེར་མཁན་པོ་ཁྱེད་ན་ཁྱེད་ཅག་ན་ཤེས་ས་མ་ནོ་སུ་བཞུགས་ཟེར། འོ་དགོན་པ་རེ་རེ་ན་གྲྭ་པ་100བཞུགས་ན་དེ་ན་བྱང་ཆུབ་སེམས་དཔའ། 200བཞུགས་ན་ 300བཞུགས་ན་400བཞུགས་ན་བྱང་ཆུབ་སེམས་དཔའ་བཞུགས་ས། ཅི་ལྷབ་སེན་ཕྲུ་གུ་ས་ཤ་རུལ་བ་ཁྱེད་ནང་དེ་གྲྭ་པ་དགོན་པ་ཁྱེར་ཟེར་ན། སུ་ལྷབ་དུ་ཟེར་ཤ་མེད་མེད་མེད་ཆོ་དེ་པོ་རེ་ནོ་མ་ན་མ་ན་མོ་ལེ། འོ་ཙ་ན་ཁ་སྐྱེས་མོ་ལེ། ཡ་འོ་དེ་ཨ་ཏི་བསམ་གཏན་སང་མོལ་འདུག་ང་ཡ་ཁོང་རང་ཡིན་ན་ལེ། ད་རང་བཞིན་ནི་ཁྱེད་ན་ད་དེ་ཙ་ན་འོ་ན་དེ་དགོན་པ་རེ་ན་དུ་ཁོང་དགོན་པ་ནོ་དུ་འདི་དགོན་པ་ནོ་ང་ཆ་འདི་སྦྱིན་བདག་ཡིན་ང་ཁོང་ཨ་སྦྱིན་བདག་ཡིན་ཟེར་པ་འོ་དེ་དེ་མི་མང་ལ་ཁོ་མ་རིག་པ་ཡོད་མཁན་ཚང་མ་ འོ་ཙོགས་ཤིག་ཟེར་ཤ་ཞིག་ལོབ་ཞིག་ཡོད་ཙོག་པ། ད་དེ་ཕེ་ཤ་རུ་ཟན་ཞིམ་པོ་ཡོད་ན་ང་ཁྱོང་ཤ་རུལ་པ་ཕ་ལ་ནི་དགོན་པའི་དགོན་པ་གྲྭ་པ་ས་ཁྱེར་ཟེར་པ། འོ་ཙོགས་མོ་ཅན་དེ་དགོན་པའི་ན་སང་ཅིག་བྱང་ཆུབ་སེམས་དཔའི་ཡོད་སོང་། ཡ་ཅི་ཟེར། སུས་ལྷབ་འདུག་མོ་ལེ། སྐྱོད་པ་མེ་མེ་ཕ་སྐད་བཏང་པ་དེ་ནས་སྟིང་ན་ལོ་12་སྟུ་དེ་འོ་ཟུ་བ་བླ་མ་ཁྲི་པ་བཞུགས་སེ་དེ་ནས་ལི་ཀིར་དགོན་པ་ཁྱེར་དགོངས་པ་རྫོགས་སེ། ཡི་ཙམ་ཞིག་མེ་ནས་ང་མེ་མེ་སྐོར་ལ་མ་ཕྲ་ཞིང་ཕྲ་བ་རྣམ་ཐར་ཅིག་པིན་དྲག། ཡིན་ན་མེ་མེ་འོ་དེ་མཛད་པ་འཕྲིན་ལས་ཁ་ཅིག་ང་ཁྱེར་ན་བསྟན་པའི་བྱང་ཆུབ་སེམས་དཔའི་ཨ་ཟུག་ཚོ་ངེད་ཅག་སྐུ་མདུན་ལ་ཁུ་རེ་བྱ་རེ། ཡིན་ན་མེ་ནས་མི་ཞུ། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།